ܐܘܐ ܚܕܒܫܒܐ ܕܝܘܚ ܙܝܘܚܐ ܐܕܝܘܡ ܝܘܡܐ ܝܠܗ ܚܕܒܫܒܐ ܕܬܪܝ ܕܡܪܝ ܐܠܝܐ. ܘܐܘܢܓܠܝܘܢ ܕܩܪܐ ܠܢ ܝܗܘܐ ܐܘܢܓܠܝܘܢ ܕܡܬܝ، ܩܦܠܐܘܢ 13، ܘܡܢܝܢܐ ܕ1 ܗܠ 24. ܡܬܠܐ ܕܙܪܘܥܐ. ܘܚܪܬܐ ܡܪܢ ܒܝܗܒܐ ܝܠܗ ܡܥܢܝܘܗ، تفسير، ܦܘܫܩܐ ܕܐܗܐ ܡܬܠܐ. ܗܝ ܥܕܢܐ ܕܡܪܢ ܒܐܡܪܐ ܝܠܗ ܦܠܝܛ ܠܗ ܙܪܘܥܐ ܝܢ ܙܪܥܢܐ ܠܙܪܥܐ. ܟܕ ܗܘ ܒܒܕܪܐ ܢܦܠ ܠܗܘܢ ܚܕܟܡܐ ܥܠ ܡܪܙܐ ܕܐܘܪܚܐ، ܐܬܐ ܠܗ ܦܪܚܬܐ ܩܡ ܐܟܠܐ ܠܗ ܗܘ ܡܢܕܝ ܕܦܝܫ ܠܗ ܙܪܝܥܐ. ܢܦܠ ܠܗܘܢ ܚܕܟܡܐ ܓܘ ܐܪܥܐ ܟܐܦܢܬܐ، ܕܠܝܬ ܗܘܐ ܒܝܗ ܥܦܪܐ ܪܒܐ. ܗܘ ܡܢܕܝ ܙܪܝܥܐ، ܗܘ ܒܙܪܐ ܦܝܫ ܠܗ ܙܪܝܥܐ، ܒܥܕܢܐ ܓܘܪܘܣ ܠܗ، ܐܝܢܐ ܥܕܢܐ ܡܚܐ ܠܗ ܫܡܫܐ ܐܠܗ ܒܪܙ ܠܗ. ܐܘܦ ܙܐ ܒܐܡܪܐ ܝܠܗ ܢܦܠ ܠܗ ܓܘ ܐܪܥܐ ܟܬܘܢܬܐ، ܩܡ ܠܗܘܢ ܟܬܘ̈ܐ، ܩܡ ܚܢܩܝ ܠܗ ܩܐ ܕܗܘ ܡܢܕܝ ܕܝܠܗ ܙܪܝܥܐ، ܘܡܝܬ ܠܗ. ܒܐܡܪܐ ܢܦܠ ܠܗܘܢ ܓܘ ܐܪܥܐ ܛܒܬܐ، ܝܗܒ ܠܗ ܛܥܘܢܝܬ̈ܐ. ܐܢ ܛܥܘܢܝܬ̈ܐ ܒܚܙܝܐ ܝܘܚ ܡܪܢ ܡܦܠܘܚܐ ܝܠܗ، ܒܐܡܪܐ ܝܠܗ ܐܝܬܢ ܫܒܠܝܬ̈ܐ ܝܗܒܐ ܝܢܐ ܚܕ ܚܛܝܬܐ ܝܢ ܚܕ ܒܪܙܪܥܐ ܝܗܒ ܠܗܘܢ 100. ܘܐܝܬܢ ܡܢܝܗܝ ܝܗܒ ܠܗܘܢ 60. ܘܐܝܬ ܡܢܝܗܝ ܝܗܒ ܠܗܘܢ 30. ܬܠܡܝ̈ܕܐ ܒܩܘܪܐ ܝܢܐ ܩܐ ܡܪܢ، ܒܐܡܪܐ ܝܠܗ: ܩܡܘ ܐܢܬ ܒܡܬܠ̈ܐ ܗܡܙܡܬ ܡܢܝܗܝ؟ ܩܡܘ ܠܐ ܝܘܬ ܐܫܟܪܐ، ܝܥܢܝ ܒܐܡܪܐ ܐܫܟܪܐ ܩܐ ܕܝܗܝ؟ ܒܐܡܪܐ ܩܐ ܕܝܘܟܘܢ ܦܝܫܬܐ ܝܠܗ ܝܗܒܠܬܐ ܩܕ ܝܕܥܝܬܘܢ ܠܗ ܪܙܐ، سر، ܕܡܠܟܘܬܐ ܕܫܡܝܐ. ܐܝܢܐ ܩܐ ܕܝܗܝ ܠܐ. ܐܟܐ ܚܙܝܐ ܝܘܚ ܡܪܢ ܡܦܠܘܚܐ ܝܠܗ ܩܐ ܕܝܘܟܘܢ ܘܩܐ ܕܝܗܝ. ܝܐ ܪܒ، ܡܢܝ ܝܢܐ ܩܐ ܕܝܘܟܘܢ ܘܡܢܝ ܝܢܐ ܩܐ ܕܝܗܝ؟ ܝܐ ܪܒ، ܡܪܝܐ ܐܠܗܐ ܟܐ ܟܠܦ ܠܗ ܒܪܝܬܐ ܕܝܗ، ܚܕܟܡܐ ܝܢܐ ܡܪܢ ܒܬ ܓܠܝ ܠܗ ܩܐ ܕܝܗܝ، ܘܚܕܟܡܐ ܐܚܪܢܐ ܠܐ، ܒܬ ܕܒܩ ܠܗ ܥܠܝܗܝ. ܐܝܢܐ ܓܪܓ ܪܒܐ ܗܫܝܪ ܝܕܥܚ ܡܢܝ ܝܢܐ ܩܐ ܕܝܘܟܘܢ. ܩܐ ܕܝܘܟܘܢ، ܥܕܢܐ ܕܡܪܢ ܐܡܝܪܐ ܠܗ، ܐܡܝܪܐ ܠܗ ܩܐ ܬܠܡܝ̈ܕܐ. ܐܝܢܐ ܓܘ ܚܒܝܫܬܐ، ܥܕܢܐ ܩܪܚ ܠܗ ܐܗܐ ܩܦܠܐܘܢ، ܒܚܙܝܐ ܝܘܚ ܡܪܢ ܗܡܙܘܡܐ ܝܠܗ ܩܐ ܟܠܝܗܝ. ܗܡܙܘܡܐ ܝܠܗ ܩܐ ܟܠ ܚܕ ܕܝܠܗ ܐܬܝܐ ܡܪܢ ܝܫܘܥ ܡܫܝܚܐ ܩܐ ܕܝܗ. ܩܐ ܕܝܘܟܘܢ، ܗܝ ܥܕܢܐ ܝܗܘܘ ܬܠܡܝ̈ܕܐ ܫܒܝܩܐ ܟܠ ܡܢܕܝ، ܫܒܝܩܐ ܒܬܝܗܝ، ܫܒܝܩܐ ܩܢܝܢܝܗܝ، ܫܒܝܩܐ ܦܘܠܚܢܝܗܝ، ܐܝܟܐ؟ ܐܙܠܐ ܒܬܪ ܕܡܪܢ ܝܫܘܥ ܡܫܝܚܐ، ܣܒܒ ܐܗܐ ܝܠܗ ܒܓܠܝܐ، ܐܗܐ ܝܠܗ ܒܝܗܒܐ ܩܐ ܕܝܢ ܝܕܥܬܐ ܘܝܘܠܦܢܐ ܒܘܬ ܫܡܝܐ. ܝܕܥܬܐ ܘܝܘܠܦܢܐ ܒܘܬ ܐܠܗܐ. ܐܗܐ ܐܝܬ ܠܗ ܚܝܘܬܐ. ܡܥܢܝܘܗ ܝܠܗ ܩܐ ܟܠ ܚܕ ܕܒܥܐ ܝܕܥ ܠܗ ܩܐ ܐܠܗܐ. ܟܠ ܚܕ ܕܫܒܩ ܟܠ ܚܕ ܡܢܕܝ ܘܟܠܫ ܩܕ ܝܕܥ ܡܢܝ ܝܠܗ ܐܠܗܐ. ܬܠܡܝ̈ܕܐ ܫܒܝܩ ܠܗܘܢ، ܐܝܢܐ ܗܡܙܡܢ ܕܡܪܢ ܟܠܝܬܐ ܝܠܗ ܗܠ ܐܕܝܘܡ ܝܘܡܐ ܘܗܠ ܓܗܐ ܕܐܬܐ ܝܠܗ ܩܐ ܟܠܢ. ܐܘܦ ܐܕܝܘܡ ܝܘܡܐ ܝܠܗ ܩܐ ܕܝܝ ܘܩܐ ܕܝܘܟ. ܩܐ ܕܝܢ ܕܝܘܚ ܬܝܒܐ ܠܐܟܐ. ܩܐ ܕܝܘܟܘܢ، ܒܣ ܠܐ ܟܠܢ. ܣܒܒ ܡܪܢ، ܒܠܟܐ ܐܕܝܐ ܡܚܕܝܐ ܠܢ ܐܡܪܚ ܩܐ ܕܝܝ ܘܩܐ ܕܝܘܟܘܢ، ܝܘܡ ܕܩܫܐ ܒܐܡܪܐ ܝܠܗ ܩܐ ܕܝܝ ܘܩܐ ܕܝܘܟܘܢ، ܗܐ ܩܐ ܕܝܝ ܝܠܗ. ܐܝܢܐ ܡܪܢ ܠܐ. ܦܪܫܐ ܝܠܗ، ܒܐܡܪܐ ܝܠܗ ܩܐ ܡܢܝ ܝܠܗ، ܩܐ ܕܝܕܥ ܠܗ ܪܙܐ، سر، ܓܠܐ ܠܗ ܐܠܗܐ. ܩܡ ܝܗܒܠ ܠܗ ܒܐܘܪܚܐ ܕܐܗܐ ܡܬܠܐ، ܒܚܙܝܐ ܝܘܚ ܠܗܘܢ ܐܢܫ̈ܐ ܐܪܒܥܐ ܦܨܠ̈ܐ ܕܬܚܡܢܝܬ̈ܐ ܐܝܬܠܢ. ܐܢܝ ܡܪܢ ܓܘ ܚܘܬܡܐ ܕܐܘܢܓܠܝܘܢ، ܕܐܘܐ ܩܦܠܐܘܢ، ܒܐܡܪܐ ܝܠܗ ܓܠܝܘܬܐ ܩܐ ܬܠܡܝ̈ܕܐ، ܩܐ ܕܝܘܟܘܢ ܝܕܥܝܡܘܢ ܡܘܕܝ ܝܠܗ ܡܥܢܝܐ. ܡܥܢܝܐ ܝܠܗ ܩܕ ܟܠ ܚܕ ܕܡܟܪܙ ܒܕܐܗܐ ܡܫܚܕܬܐ ܡܢ ܡܪܢ ܝܫܘܥ ܡܫܝܚܐ، ܡܘܟܪܙ ܠܗ ܘܝܗܒܠ ܠܗ ܚܝܠܐ ܕܪܘܚܐ ܕܩܘܕܫܐ ܩܐ ܬܠܡܝ̈ܕܐ، ܦܠܝܛ ܠܗܘܢ ܡܘܟܪܙ ܠܗܘܢ ܒܗܡܙܡܢ ܕܐܠܗܐ ܘܥܕܬܐ ܘܟܠܗ ܐܢܝ ܕܟܐ ܡܕܥܝ ܡܢܝ ܝܠܗ ܡܫܝܚܐ، ܡܢܝ ܝܠܗ ܩܕ ܕܪܐ ܐܗܐ ܡܠܬܐ. ܐܡܝܪܗ ܦܐ ܒܪܙܪܥܐ ܝܠܗ ܡܠܬܐ، ܝܠܗ كلمة الله، ܝܠܗ ܗܡܙܡܢ ܕܐܠܗܐ. ܘܙܪܘܥܐ ܝܠܗ ܗܘ ܕܒܕܪ ܐܗܐ ܗܡܙܡܢ. ܟܠ ܕܝܘܢ ܕܝܬܒܬ ܡܨܘܬܬ ܒܘܬ ܡܪܢ ܝܫܘܥ ܡܫܝܚܐ، ܬܡܐ ܗܘܝܬ ܐܢܬ ܗܘ ܙܪܘܥܐ. ܒܒܕܪܐ ܝܘܬ ܗܡܙܡܢ ܕܐܠܗܐ. ܐܡܝܪܗ ܥܠ ܐܪܥܐ ܝܠܗ ܥܠܡܐ. ܓܘ ܕܐܘܐ ܥܠܡܐ ܐܝܬܢ ܐܪܒܥܐ ܛܗܪ̈ܐ ܕܐܢܫ̈ܐ. ܬܠܬܐ ܡܢܝܗܝ ܡܝ̈ܬܐ ܝܢܐ، ܚܕ ܐܚܟܝ ܒܚܝܐ ܒܝܗܒܠ ܛܥܘܢܝܬ̈ܐ. ܬܠܬܐ ܡܢܝܗܝ ܡܝ̈ܬܐ ܝܢܐ، ܣܒܒ ܠܝܬ ܠܗܘܢ ܐܗܐ ܗܡܙܡܢ. ܡܕܡܘܝܐ ܝܠܗ ܡܪܢ ܗܘ ܩܕܡܝܐ ܕܡܪܙܐ ܕܐܘܪܚܐ. ܢܦܠ ܠܗ ܕܢܕܟܬܐ ܕܚܛܐ، ܒܐܡܪܐ ܛܝܪܐ ܩܡ ܚܙܐ ܠܗ ܩܡ ܐܟܠ ܠܗ. ܒܐܡܪܐ ܗܕܟܐ ܒܝܫܐ، ܥܕܢܐ ܕإنسان ܗܘܐ سطحي، إنسان ܗܘܐ ܒܫܡܐ ܡܗܘܡܢܐ، ܐܢܫܐ ܗܘܐ ܐܚܟܝ ܐܡܪ ܝܘܢ ܡܫܝܚܝܐ ܘܠܐ ܝܕܥ ܗܝܟ ܡܢܕܝ ܒܘܬ ܡܫܝܚܐ، ܒܬ ܐܬܐ ܗܘ ܒܝܫܐ ܒܬ ܫܩܠ ܠܗ ܡܢ ܐܝܟ ܕܗܘ ܛܝܪܐ ܕܩܡ ܫܩܠ، ܣܒܒ ܗܣܢܝ ܝܠܗ ܩܡ ܚܙܐ ܠܗ ܗܘ ܛܝܪܐ، ܗܝ ܗܡܙܡܢ، ܝܢ ܗܘ ܒܪܙܪܥܐ ܕܝܠܗ ܙܪܝܥܐ، ܗܣܢܝ ܩܡ ܚܙܐ ܠܗ. ܗܣܢܝ ܒܫܩܠ ܠܗ ܡܢ ܚܕ ܕܠܐ ܝܕܥ، ܕܠܐ ܝܠܗ ܬܘܚܡܢܐ ܒܡܪܢ ܝܫܘܥ ܡܫܝܚܐ. ܐܗܐ ܐܢܫܐ ܡܝܬܐ ܝܠܗ. ܐܬܚܟܝ ܝܠܗ ܒܫܡܐ ܡܫܝܚܝܐ. ܐܝܢܐ ܗܘ ܕܬܪܝ، ܐܘܦ ܐܗܐ ܐܝܬܠܢ ܐܗܐ ܡܢܕܝ ܪܒܐ. ܘܐܢܐ ܚܕ ܡܢܘܟܘܢ. ܗܝ ܥܕܢܐ ܕܫܡܥܚ ܠܗ ܗܡܙܡܢ ܕܡܪܢ، ܗܘܝܐ ܡܚܕܝܢܬܐ، ܗܝ ܥܕܢܐ ܒܚܙܚ ܠܗ ܓܢܢ ܩܕ ܐܕܝܐ ܒܬ ܫܚܠܦܚ ܠܗ ܚܝܘܬܢ، ܐܕܝܐ ܒܬ ܗܘܚ ܚܕ ܐܢܫܐ ܐܚܪܢܐ، ܐܕܝܐ ܒܬ ܗܘܚ ܚܕ إنسان ܚܕܬܐ، ܐܝܢܐ ܒܣ ܦܠܛܢ ܡܒܬܪܐ، ܘܒܣ ܕܘܪܢ ܟܬܒܐ ܩܕܝܫܐ، ܘܐܘܢܓܠܝܘܢ ܕܘܪܢ، ܚܕܐ ܓܗܐ ܐܚܪܬܐ ܐܚܪܢܐ، ܗܝ ܚܕܘܬܐ ܙܠܗ ܘܦܪܩ ܠܗ. ܣܒܒ ܡܘ؟ ܣܒܒ ܠܝܬ ܓܘܝ ܥܘܡܩܐ. ܐܝܟ ܕܐܢܝ ܕܗܝ ܐܪܥܐ ܟܐܦܢܬܐ ܕܠܝܬ ܗܘܐ ܒܓܘܗ ܥܦܪܐ ܪܒܐ، ܩܕ ܚܡܝܐ ܗܘܐ ܠܗ ܩܐ ܕܗܝ ܫܒܠܬܐ، ܢܦܠ ܠܗ ܒܪܙ ܠܗ. ܗܕܟ ܐܘܦ ܐܚܢܢ، ܓܠܕܐ ܟܐ ܚܕܚ، ܘܒܓܠܕܐ ܟܐ ܡܦܨܚܐ ܠܢ، ܐܝܢܐ ܒܓܠܕܐ ܡܢܫܚ ܠܗ ܐܝܐ ܗܡܙܡܢ. ܝܘܚ ܐܝܟ ܕܐܢ ܒܪܙܪܥܐ ܕܝܠܗ ܢܦܝܠܐ ܓܘ ܟܐܦܐ، ܠܝܬ ܒܝܢ ܥܘܡܩܐ، ܠܝܬ ܒܝܢ ܟܠܝܬܐ ܓܘ ܗܡܙܡܢ ܕܐܠܗܐ. ܘܕܬܠܬܐ ܒܬ ܝܠܗ ܡܝܬܐ، ܝܠܗ ܐܘܢ ܕܝܠܗ ܙܪܝܥܐ ܓܘ ܕܟܬܘ̈ܐ. ܡܪܢ ܒܐܡܪܐ ܝܠܗ، ܬܚܡܢܬܐ ܕܐܗܐ ܥܠܡܐ ܡܚܢܩܐ ܠܗ ܩܐ ܗܡܙܡܢ ܕܐܠܗܐ. ܗܝ ܥܕܢܐ ܕܡܠܬܐ، كلمة الله ܦܝܫܬܐ ܙܪܝܥܬܐ، ܬܚܡܢܝܬ̈ܐ ܕܐܗܐ ܥܠܡܐ ܩܡ ܚܢܩܝ ܠܗ. ܘܟܡܐ ܪܒܐ ܐܝܬܠܢ ܐܕܝܘܡ ܝܘܡܐ ܗܕܟܐ. ܐܢܐ ܗܡܘܢܐ ܝܘܢ ܚܕܟܡܐ ܕܝܢܐ ܒܐܡܪܐ ܐܝܡܢ ܦܪܩ ܐܘܐ ܩܫܐ، ܐܝܡܢ ܦܪܩ ܐܘܐ ܪܙܐ ܩܕ ܐܙܠܢ، ܣܒܒ ܐܝܬ ܦܠܢ ܕܘܟܬܐ ܪܝܐ، ܝܢ ܒܥܝܢ ܐܙܠܢ ܡܒܫܠܢ، ܝܢ ܒܥܝܢ ܐܙܠܢ ܙܒܢܢ، ܝܢ ܒܥܝܢ ܐܙܠܢ. ܐܗܐ ܝܠܗ ܟܬܘ̈ܐ. ܐܢܐ ܗܘ ܐܢܫܐ ܕܗܕܟܐ ܬܚܡܘܢܐ ܝܠܗ ܘܝܬܝܒܐ ܓܘ ܗܕܝܪܘܬܐ ܕܐܠܗܐ، ܘܫܡܥ ܡܠܬܐ ܕܐܠܗܐ ܘܐܝܬ ܠܗ ܐܗܐ ܬܚܡܢܬܐ، ܡܘܚܒ̈ܝ، ܐܢ ܬܢ ܐܢܐ ܘܝܢ ܐܢܬ ܐܬܝ، ܕܝ ܒܓܢܘܟ ܝܘܬ ܓܘ ܟܬܘ̈ܐ ܒܚܝܐ. ܘܗܡܙܡܢ ܕܐܠܗܐ ܒܚܢܩܬ ܠܗ، ܕܐܢܝ ܟܬܘ̈ܐ ܕܝܘܬ ܐܢܬ ܡܚܒܬ ܠܗ ܓܢܘܟ ܗܘܬ ܓܘܗ. ܣܒܒ ܟܠܢ ܝܕܥܚ، ܒܣ ܦܠܛܚ ܡܢ ܚܕ ܡܢܫܚ ܟܠ ܚܕ ܡܢܕܝ. ܚܕܐ ܓܗܐ ܐܚܪܬܐ ܒܕܝܪܚ ܗܘ ܒܪܢܫܐ ܥܬܝܩܐ. ܚܕܐ ܓܗܐ ܐܚܪܬܐ ܒܕܝܪܚ ܠܬܚܡܢܝܬ̈ܢ. ܚܕܐ ܓܗܐ ܐܚܪܬܐ ܒܕܝܪܚ ܠمشاكل ܕܝܢ. ܚܕܐ ܓܗܐ ܐܚܪܬܐ ܒܕܝܪܚ ܠܡܘ؟ ܠܕܗܘ ܒܪܢܫܐ ܥܬܝܩܐ. ܐܢܝ ܬܠܬܢ ܡܝܬܐ ܝܢܐ. ܠܐ ܝܘܢ ܐܢܐ ܒܐܡܪܐ، ܐܠܐ ܡܪܢ ܒܐܡܪܐ، ܒܐܡܪܐ ܒܪܙ ܠܗ ܗܘ ܒܪܙܪܥܐ. ܠܐ ܗܘܐ ܠܗܘܢ ܛܥܘܢܝܬ̈ܐ. ܐܝܢܐ ܗܘ ܡܢܕܝ ܕܐܚܢܢ ܒܥܝܚ ܬܚܡܢܚ ܒܝܗ ܝܠܗ ܗܝ ܐܪܥܐ ܛܒܬܐ. ܗܝ ܐܪܥܐ ܛܒܬܐ ܕܡܪܢ ܝܫܘܥ ܡܫܝܚܐ ܡܘ ܐܡܝܪܗ ܒܘܬ ܕܝܗ؟ ܓܪܓ ܪܒܐ ܗܘܚ ܐܪܥܐ ܕܝܗ ܕܚܝܘܬܢ ܗܘܝܐ ܐܝܟ ܕܗܝ ܐܪܥܐ ܛܒܬܐ. ܡܪܢ ܒܐܡܪܐ ܝܠܗ ܟܠ ܚܕ ܕܠܐ ܡܬܚܡܢ، ܝܢ ܒܠܫܢܐ ܣܦܪܝܐ ܒܘܫ ܡܨܐ ܐܢܫܐ ܝܕܥ ܠܗ ܡܥܢܝܘܗ، ܟܠ ܡܢ ܕܫܡܥ ܠܡܠܬܐ ܘܠܐ ܡܣܬܟܠ ܒܗ. ܝܥܢܝ ܟܠ ܚܕ ܕܫܡܥ ܠܡܠܬܐ ܠܗܡܙܡܢ ܕܐܠܗܐ ܘܠܐ ܬܚܡܢ ܒܝܗ، ܡܣܬܟܠ ܓܘ قاموس، ܓܘ لكسيكون، ܠܐ ܝܠܗ ܝܗܒܐ ܐܚܟܝ ܚܕ ܡܥܢܝܐ. ܠܐ ܝܠܗ ܐܝܟ ܕܐܡܪܚ ܠܗ ܬܚܡܢ ܒܝܗ. ܡܥܢܝܘܗ ܝܠܗ ܡܢܝ ܕܦܪܡܐ ܠܗܡܙܡܢ. ܘܒܙܐ ܡܥܢܝܘܗ ܝܠܗ ܡܢܝ ܕܝܕܥ ܗܡܙܡܢ. ܘܡܢܝ ܕܥܒܕ ܪܢܝܘܬܐ، تأمل ܥܒܕ. ܝܥܢܝ تأمل ܚܕ ܐܢܫܐ، ܚܕ مهندس ܥܕܢܐ ܕܐܬܐ ܥܒܕ ܚܕ تصميم، ܚܕ design، ܐܬܘ، ܓܗܐ ܩܕܡܝܬܐ ܓܪܓ ܬܚܡܢ ܡܘ ܒܥܒܕ ܡܘ ܠܐ، ܘܥܕܢܐ ܕܓܪܫ ܠܗ ܠܚܕ ܘܪܩܐ ܥܕܢܐ ܦܠܛ. ܗܝ ܬܚܡܢܬܐ ܕܗܘܐ ܠܐܟܐ ܩܡ ܡܦܠܛ ܠܗ ܠܐܟܐ. ܐܘܦ ܐܚܢܢ ܥܕܢܐ ܕܬܚܡܢܚ ܒܗܡܙܡܢ ܕܐܠܗܐ ܘܝܕܥܚ ܐܠܗܐ ܡܘܕܝ ܒܐܡܪܐ، ܥܕܢܐ ܒܬ ܚܙܐ ܠܗܘܢ ܦܘܠܚܢܢ ܫܦܝܪܐ، ܥܕܢܐ ܒܬ ܝܕܥ ܠܢ ܝܘܚ ܒܢܘܢ̈ܐ ܕܒܒܢ ܕܫܡܝܐ. ܟܠ ܚܕ ܕܠܐ ܥܒܕ ܪܢܝܘܬܐ، تأمل ܒܗܡܙܡܢ ܕܡܪܢ، ܐܘܦ ܙܐ ܝܗܒܐ ܝܠܗ ܡܥܢܝܐ ܟܠ ܚܕ ܕܠܐ ܡܨܚܨܐ. ܝܐ ܡܪܢ ܒܐܡܪܐ ܡܨܚܨܝܡܘܢ ܟܬܒ̈ܐ، ܒܬ ܝܕܥܝܬܘܢ ܠܫܪܪܐ. ܝܥܢܝ فتشوا الكتب. ܐܘܦ ܙܐ ܝܠܗ ܟܠ ܚܕ ܠܐ ܡܣܡܒܠ ܝܢ ܓܫܩ. ܐܗܐ ܝܠܗ ܡܣܬܟܠ. ܐܝܢܐ ܐܚܢܢ ܐܚܟܝ ܐܡܪܚ ܠܗ، ܐܝܡܢ ܦܝܕܚ ܠܗ ܗܕܟܐ ܝܠܗ ܦܪܡܝܢ. ܠܐ. ܡܪܢ ܡܥܢܝܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܓܪܓ ܗܘܝܬܘܢ ܐܝܟ ܕܗܝ ܐܪܥܐ ܛܒܬܐ. ܐܪܥܐ ܛܒܬܐ ܡܘܕܝ ܥܒܕܐ؟ ܥܕܢܐ ܕܗܘܝܐ ܚܦܝܪܬܐ ܨܦܝܝ، ܥܕܢܐ ܕܐܒܗ̈ܐ ܗܘܝ ܚܦܝܪ̈ܐ ܐܪܥܐ ܕܒܢܘܢܝܗܝ ܨܦܝܝ، ܗܝ ܥܕܢܐ ܕܡܢ ܙܥܘܪܘܬܝܗܝ ܡܠܦܝ ܠܗ ܠܨܠܘܬܐ، ܡܠܦܝ ܠܗ ܠܗܡܙܡܢ ܕܐܠܗܐ، ܡܠܦܝ ܠܗܘܢ ܐܬܝܬܐ ܕܥܘܡܪܐ، ܡܠܦܝ ܠܗܘܢ ܐܠܗܐ ܡܢܝ ܝܠܗ، ܘܙܕܘܥܬܐ ܕܐܠܗܐ ܦܝܫܐ ܙܪܝܥܬܐ ܓܘ ܠܒܐ. ܝܠܗ ܕܗܘ ܐܟܪܐ ܕܗܘܐ ܚܦܪܐ ܘܥܒܕ ܠܗ ܐܪܥܐ ܕܝܗ ܗܙܪ، ܗܝ ܥܕܢܐ ܕܨܠܝܐ. ܗܝ ܥܕܢܐ ܕܦܝܫܐ ܙܪܝܥܬܐ، ܡܘܕܝ ܥܒܕܐ ܐܪܥܐ ܛܒܬܐ؟ ܐܪܥܐ ܛܒܬܐ ܗܘ ܡܢܕܝ ܩܕܡܝܐ ܥܒܕܐ ܠܗ، ܠܐ ܫܒܩܐ ܠܗ ܗܝ ܚܛܝܬܐ ܠܥܠܠ. ܟܐ ܡܨܠܐ ܠܗ ܠܬܚܬ ܣܒܒ ܝܠܗ ܚܦܝܪܬܐ. ܐܢ ܠܐ ܨܠܝܐ ܠܬܚܬ، ܦܝܫܐ ܐܟܝܠܬܐ ܠܛܝܪ̈ܐ. ܘܠܐ ܕܒܩܐ ܥܩܪܐ، ܘܠܐ ܕܒܩܐ ܥܘܡܩܐ، ܟܐ ܨܠܝܐ ܠܬܚܬ. ܒܬܪ ܕܗܝ ܡܘܕܝ ܥܒܕܐ؟ ܟܐ ܚܒܩܐ ܠܗ ܩܐ ܕܗܝ ܚܛܝܬܐ. ܘܟܐ ܡܬܪܐ ܠܗ ܘܡܣܦܣܐ ܠܗ، ܩܕ ܦܠܛܐ ܘܪ̈ܝܕܐ ܘܟܠܝܐ ܓܘ ܐܪܥܐ ܫܩܠܐ ܥܘܡܩܐ. ܘܒܬܪ ܕܗܝ ܝܗܒܐ ܫܒܠܬܐ ܘܝܗܒܐ ܛܥܘܢܝܬ̈ܐ. ܐܘܦ ܐܚܢܢ ܐܢ ܠܐ ܗܘܚ ܕܗܝ ܐܪܥܐ ܛܒܬܐ، ܘܗܡܙܡܢ ܕܡܪܢ ܠܐ ܕܪܚ ܠܗ ܓܘ ܠܒܢ، ܘܬܚܡܢܚ ܒܝܗ، ܘܠܝܠܐ ܘܝܘܡܐ ܗܘܚ ܡܓܪܘܒܐ ܒܩܘܪܐ ܩܐ ܡܪܢ: ܝܐ ܡܪܢ، ܡܘܕܝ ܝܠܗ ܗܡܙܡܢ ܕܝܘܟ؟ ܡܘ ܒܥܝܬ ܐܢܬ ܝܗܒܬ ܩܐ ܕܝܝ؟ ܗܝ ܥܕܢܐ ܠܐܟܐ ܒܟܡܠܐ ܗܡܙܡܢ ܕܡܪܢ ܒܐܡܪ: ܩܐ ܕܝܘܟܘܢ ܦܝܫܬܐ ܝܠܗ ܩܕ ܝܕܥܝܬܘܢ ܠܗ ܐܪܙܐ، ܣܪ ܕܐܠܗܐ. ܩܐ ܕܗܘ ܐܢܫܐ ܕܬܚܡܢ ܒܗܡܙܡܢ ܕܐܠܗܐ ܒܬ ܓܠܐ ܠܗ. ܒܬ ܓܠܐ ܠܗ ܩܐ ܕܝܗ ܡܘܕܝ ܝܠܗ، ܡܘܕܝ ܒܥܐ ܐܠܗܐ ܘܡܘܕܝ ܝܠܗ ܣܪ ܕܡܠܟܘܬܐ. ܡܘܚܒ̈ܝ، ܡܪܢ ܝܫܘܥ ܡܫܝܚܐ ܝܠܗ ܚܕ ܐܣܝܐ ܛܒܐ. ܝܠܗ ܚܕ ܕܘܟܬܘܪ ܐܣܝܐ ܛܒܐ. ܘܐܣܝܐ ܛܒܐ ܟܠ ܥܕܢܐ ܝܢ ܡܪܥܢܐ ܒܐܙܠ ܟܣܠܗ، ܝܢ ܕܘܟܬܘܪ ܒܐܙܠ ܟܣ ܕܗܘ ܡܪܥܢܐ. ܣܒܒ ܡܪܥܢܐ ܐܙܠ ܒܝܬ ܟܪ̈ܝܗܐ ܩܕ ܚܕ ܬܦܩ ܒܕܘܟܬܘܪ ܩܕ ܣܚܣܝ ܠܗ. ܥܕܢܬܐ ܢܦܝܠܐ ܓܘ ܒܝܬܐ ܠܐ ܡܨܐ، ܐܚܪܢܐ ܕܘܟܬܘܪ ܐܙܠ ܟܣܠܗ. ܐܘܦ ܡܪܢ ܝܫܘܥ ܡܫܝܚܐ ܗܕܟܐ ܝܠܗ. ܝܢ ܒܐܙܠܚ ܒܐܩܠܬܢ ܟܣܠܗ ܣܒܒ ܝܠܗ، ܝܢ ܐܘܢ ܡܫܟܘܚܐ ܝܠܗ ܟܠ ܥܕܢܐ ܒܝܢ ܐܝܟ ܕܗܘ ܪܥܝܐ ܛܒܐ ܐܝܟܐ ܝܘܚ ܬܠܝܩܐ ܘܐܝܟܐ ܝܘܚ ܢܦܝܠܐ. ܟܠ ܚܕ ܡܢܢ ܕܝܠܗ ܝܬܝܒܐ ܠܐܟܐ، ܒܚܬܡܢ ܗܡܙܡܢ ܕܝܝ ܒܕܐܗܐ. ܟܠ ܚܕ ܡܢܢ ܕܒܥܐ ܡܪܝܐ ܐܠܗܐ ܒܣܡ ܠܗ، ܝܠܗ ܡܚܙܘܝܐ ܩܐ ܕܝܗ ܕܪܡܢܐ. ܘܡܚܙܘܝܐ ܝܠܗ ܐܘܦ ܙܐ ܡܘܕܝ ܝܠܗ ܡܪܥܐ ܕܝܢ. ܡܪܥܐ ܕܝܢ ܝܠܗ ܚܛܝܬܐ ܘܡܘܬܐ. ܡܚܙܘܝܐ ܝܠܗ ܩܐ ܕܝܢ، ܐܢܬ ܡܓܒܝ ܡܘܕܝ ܐܪܥܐ ܒܬ ܗܘܝܬ. ܐܪܥܐ ܝܘܬ ܐܘܪܚܐ، إنسان سطحي، ܝܢ ܝܘܬ ܐܪܥܐ ܕܝܘܟ ܕܚܝܘܬܘܟ ܝܠܗ ܟܐܦ̈ܐ. ܝܢ ܝܘܬ ܓܘ ܟܬܘ̈ܐ ܒܚܢܩܐ. ܐܕܝܘܡ ܓܒܝ ܩܐ ܕܝܘܟ، ܒܥܝܬ ܐܬܝܬ ܟܣܠܝ ܐܢܐ ܡܒܣܡܢܘܟ. ܘܒܥܝܬ ܐܢܐ ܒܐܬܢ ܟܣܠܘܟ، ܐܚܟܝ ܦܬܘܚ ܬܪܥܐ ܕܠܒܘܟ. ܩܪܝ ܠܝ، ܒܐܬܢ، ܣܒܒ ܐܢܐ ܩܐ ܕܝܘܟ ܐܬܐ ܠܝ. ܩܐ ܗܕܟ ܡܘܚܒ̈ܝ، ܐܕܝܘܡ ܐܢܐ ܘܐܚܬܘܢ ܘܟܠܢ ܦܠܛܚ ܡܢ ܕܐܘܐ ܬܪܥܐ ܘܝܠܦܚ. ܡܪܢ ܒܐܡܪܐ ܝܠܗ: ܡܢܝ ܕܐܝܬ ܠܗ ܒܬ ܦܐܫ ܡܘܦܪܝܐ ܩܐ ܕܝܗ. ܘܡܢܝ ܕܠܝܬ ܠܗ ܐܘܦ ܕܐܝܬ ܠܗ ܦܐܫ ܫܩܝܠܐ ܡܢܗ. ܡܥܢܝܐ ܡܘ؟ ܝܥܢܝ ܡܥܢܝܐ ܡܢܝ ܕܐܝܬ ܠܗ، ܕܝܢܐ ܐܒܗ̈ܐ ܙܪܝܥܐ ܚܕ ܡܢܕܝ ܓܘ ܠܒܐ ܕܒܢܘܢܝܗܝ، ܩܕ ܐܗܐ ܝܠܗ ܡܫܝܚܐ، ܘܦܓܪܘܣ ܘܨܚܨܐ ܒܘܬ ܡܪܢ ܝܫܘܥ ܡܫܝܚܐ، ܒܘܫ ܙܘܕܐ ܒܬ ܝܗܒܠ ܠܗ. ܒܬ ܝܗܒܠ ܝܕܥܬܐ ܩܐ ܕܝܗ، ܩܕ ܝܕܥ ܡܘܒܥܘܬ ܡܘܠܗܐ ܘܕܐܟܝ ܒܬ ܡܛܐ ܠܚܝ̈ܐ ܐܒܕܝܢܝ̈ܐ. ܐܝܢܐ ܐܘܢ ܕܠܝܬ ܠܗ، ܝܥܢܝ ܐܘܢ ܕܠܝܬ ܠܗ، ܐܘܦ ܕܐܝܬ ܠܗ ܒܬ ܦܐܫ ܫܩܝܠܐ ܡܢܗ. ܝܥܢܝ ܡܥܢܝܐ ܡܘܕܝ؟ ܝܥܢܝ ܐܢܐ ܘܐܢܬ ܘܐܚܬܘܢ ܒܒܢ ܝܡܢ ܝܢܐ ܡܘܠܦܐ ܩܐ ܕܝܢ ܩܕ ܝܘܚ ܡܫܝܚܝ̈ܐ، ܝܢܐ ܡܘܥܡܕܐ ܩܐ ܕܝܢ، ܝܢܐ ܡܘܬܝܐ ܠܥܘܡܪܐ، ܝܢܐ ܡܘܠܦܢ ܐܒܘܢ ܕܒܫܡܝܐ، ܡܘܠܦܐ ܚܕ ܡܢܕܝ ܩܐ ܕܝܢ، ܠܐ ܝܠܗ؟ ܐܝܢܐ ܓܘܪܘܣ ܠܢ، ܡܘ ܥܒܕ ܠܢ؟ ܣܒܒ ܠܐ ܬܘܚܡܢܢ ܒܗܡܙܡܢ ܕܐܠܗܐ، ܠܐ ܩܘܪܒܢܢ، ܐܘܦ ܐܝܢ ܦܝܫܐ ܫܩܝܠܬܐ ܡܢܢ. ܐܢܬ ܐܝܬ ܗܘܐ ܠܘܟ، ܢܝܚܐ ܢܝܚܐ ܦܝܫܐ ܫܩܝܠܐ ܡܢܘܟ. ܡܢܝ؟ ܠܐ ܡܢ ܡܪܢ، ܐܠܐ ܡܢ ܒܝܫܐ. ܡܢ ܕܐܢܝ ܐܪ̈ܥܬܐ ܕܚܙܐ ܠܢ، ܐܢܝ ܟܬܘ̈ܐ. ܦܟܠ ܚܕ ܐܢܫܐ ܕܐܝܬ ܠܗ ܕܟܐ ܪܒܐ ܨܚܨܝ ܠܗ ܓܢܗ. ܐܢܐ ܐܝܟܢ ܝܘܢ ܐܕܝܐ، ܐܝܟܢ؟ ܐܢܐ ܝܘܢ ܒܐܘܪܚܐ ܕܘܙ ܝܢ ܠܐ؟ ܝܘܢ ܒܝܕܥܝܐ ܗܡܙܡܢ ܕܐܠܗܐ ܝܢ ܠܐ؟ ܡܢܝ ܕܐܝܬ ܠܗ، ܡܥܢܝܐ ܡܢܝ ܕܐܝܬ ܠܗ ܥܕܢܐ، ܡܢܝ ܕܐܝܬ ܠܗ ܚܘܒܐ، ܘܡܢܝ ܐܝܬ ܠܗ ܩܕ ܒܘܫ ܙܘܕܐ ܦܠܚ ܩܕ ܝܕܥ ܠܗ ܩܐ ܐܠܗܐ، ܐܘܢ ܒܬ ܦܐܫ ܡܘܦܪܝܐ ܩܐ ܕܝܗ. ܐܝܢܐ ܡܢܝ ܕܠܝܬ ܠܗ ܥܕܢܐ ܩܐ ܗܡܙܡܢ ܕܐܠܗܐ، ܘܩܐ ܩܪܒܢܬܐ ܠܟܣ ܐܠܗܐ، ܘܫܩܠܬܐ ܕܦܓܪܗ ܘܕܡܗ، ܐܘܦ ܕܐܝܬ ܠܗ ܦܐܫ ܫܩܝܠܐ ܡܢܗ. ܚܪܬܐ ܒܫܡܐ ܒܩܪܝ ܠܗ ܡܫܝܚܝܐ. ܐܝܢܐ ܐܝܬ ܠܗ ܗܡܙܡܢ ܕܐܠܗܐ ܓܘܗ ܒܚܝܐ، ܗܘ ܐܢܫܐ ܒܪܝܙܐ ܝܠܗ، ܡܝܬܐ ܝܠܗ. ܡܪܝܐ ܒܪܟ ܩܐ ܟܠܘܟܘܢ. ܐܠܗܐ ܝܗܒܠ ܠܗ ܐܪܥܐ ܕܚܝܘܬܢ، ܗܝ ܐܪܥܐ ܛܒܬܐ، ܫܡܝܢܬܐ ܕܝܗܒܐ 160 ܘܐܝܬܢ ܕ30. ܐܘܦ ܐܢܝ ܥܕܢܐ ܕܐܡܪܐ ܡܪܢ 30 ܘ60 ܘ100، ܡܥܢܝܐ ܟܠ ܚܕ ܡܢܢ ܕܐܟܝ ܒܬ ܫܠܫ، ܕܐܟܝ ܒܬ ܦܠܚ ܩܕ ܡܙܝܕ، ܐܝܢܐ ܟܟܪ̈ܐ، ܐܝܢܐ وزنات ܕܝܢ ܟܡܐ ܡܙܝܕܚ ܟܡܐ ܡܦܪܝܚ. ܟܠܢ ܦܠܚܚ ܩܕ ܟܟܪ̈ܐ ܕܝܢ ܡܙܝܕܚ ܠܗܘܢ. ܡܪܝܐ ܒܪܟ ܩܐ ܟܠܘܟܘܢ.